ມາເດີ ມາກິນເຂົ້ານຳດຽວ ຢູ່ບ້ານກຸດແຄນ ເມືອງອາດສະພອນ ແຂວງສະຫວັນນະເຂດ ນີ້ຢູ່ເຮືອນອີ່ຫຼ້ານີ້. ສະບາຍດີຫຼ້າ. ສະບາຍດີເດີ. ມີຊ່ອງຢູທູບເດີ ນີ້ເດີ ຊື່ຊ່ອງແນວເລີວະ? ຊື່ຊ່ອງຫຼ້ານ້ອຍສາວຜູ້ໄທ. ຫຼ້ານ້ອຍສາວຜູ້ໄທເດີນີ້. ເຮືອນນ້ອງເພິ່ນກະຄັກໆ ມາຍາມເລີກະຄັກ ມາລະດູແລ້ງນີ້ຍັງຊົມຊື່ນ ຍັງຊົມຊື່ນເສີຍ. ໂອ້ ງາມບໍ່ໂທ. ມະມ່ວງກໍກະປູກກຸດປູດຢູ່ ກົກເລີກະດົກ. ໂອ້ ແຖວນີ້ ກິນເຂົ້າແລ້ວນີ້ ອີ່ຫຼ້າພາກິນສົ້ມມະມ່ວງອີກ. ຄັນຖ້າຜູ້ໃດຢາກເບິ່ງຄລິບເຕັມກໍຢ່າລືມເດີ ເຮົາໄປເບິ່ງຢູ່ຊ່ອງຢູທູບຜູ້ໃດຝັ່ງລາວ ຊິເອົາຄລິບເຕັມໆລົງໃຫ້ເບິ່ງເນາະ. ແລ້ວກໍມີສາວຫຼາຍຄົນອີກເດ້ ເຫັນວ່າໝູ່ມີສາວແກ້ມ ແລ້ວກໍຈັກສາວບໍ່ອີບຸ. ຢູ່ເຄີທາງນີ້ເຮືອນອີ່ຫຼ້າກໍໄດ້. ເຂົ້າກໍສອງຕິບບັກເຍີໜຶ່ງພຸ້ນ. ກິນເຂົ້ານຳດຽວເດີ. ພີ່ໂລລານີ້ນະ ອັນນີ້ນະ ພີ່ໂລນີ້ ອັນນີ້ກ້ອຍກະປອມ. ອໍ ຕ້ອງມີຮອດກ້ອຍກະປອມອັນນີ້. ອັນນີ້ກິນກ້ອຍກຸ້ງ. ມີແຕ່ກ້ອຍທັງໝົດ. ອັນນີ້ ແຕ່ບໍ່ເຕັ້ນໄດ້ກຸ້ງກະ ແຈ່ວບໍ່ອັນນີ້ພັດ? ແຈ່ວມັນແຂງ. ນີ້ ແຈ່ວກໍມີແມ່ນແຈ່ວໂຫລອນ ແຈ່ວແມ່ນແຂງ. ແຊບໆ. ໂອ້ຍ ເປັນຕາກິນແລ້ວບັດນີ້ຊະ. ໂອເຄ ກິນນຳດຽວເດີພໍ່ແມ່ພີ່ນ້ອງເດີ. ກິນເຂົ້າແລ້ວພຸ້ນລະ ຍັງໄປດຽວເຮັດຄລິບກິນສົ້ມ ເພາະວ່າສ່ຳກັບມາດົງມະມ່ວງໂລດ ມາໝ່ອງນີ້ກໍໄດ້ ກົກມະມ່ວງຫຼາຍມາຫຼາຍ ຢູ່ເຮືອນອີ່ຫຼ້ານີ້ກະ ຢູ່ແຄມທົ່ງໄຮ່ທົ່ງນານີ້. ຕອນນັ້ນມາຍາມຝົນນີ້ແຮງຄັກ ໝ່ອງນີ້ແຮງງາມ ໄປຢາມຊ່ອນຢາມໄຊນຳດຽວ ນ້ຳໄຫຼຕາມຮ່ອງແຖວນັ້ນ ໄຫຼຈາກໆຢູ່ລົງພຸ້ນ ລົງທົ່ງນາພຸ້ນ. ມາຍາມນີ້ກໍບັນຍາກາດຍັງດີ. ຂະໜາດແຫ້ງແລ້ງ ແຕ່ວ່າແຖວຂອບເຂດບໍລິເວນເຮືອນອີ່ຫຼ້ານີ້ນະ ຕົ້ນໄມ້ຫຼາຍ ມັນກໍເລີຍຮົ່ມເຢັນ. ຢ່າລືມຕິດຕາມນຳດຽວເດີ ຢູ່ຊ່ອງຢູທູບຜູ້ໄທຝັ່ງລາວ ແລ້ວກະອີ່ຫຼ້ານີ້ອີກ ອີ່ຫຼ້ານີ້ກໍລະຖ່າຍຄືດຽວ ຫຼ້ານ້ອຍສາວຜູ້ໄທກໍຊິຖ່າຍຄືດຽວ.